መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት እብ ወክድ ስቱድዮና እክል ሕድ ሰዓት 8 ገብአ ሀላ። ናይ እለ ሰዓት አክባር ትግሬት ለልትቀደም እቱ ወክድ ተምም ሀላ። ሰልፍ ለዐበይ አርእስ ለአክባር። ዲብ ሀበሮ ወራታት ዐማር ልሰርገል ሀላ። ዲብ ፎርቶ ሳዋ ወሰልዐ ዝላም መደረት ክምሰል አጅሬ ሸረሐ። ዲብ ጋሽ ባርካ ሰደይት እግል ዓኢላት ሹሀዳእ ወሕጉዛም ጀህት ተህየባ። ኒውዮርክ ወዕለ መነዘመት መጅልስ ቅራን ገብአ። ኢማራት ወባሕሬን ዕላቀተን ምስል እስራኤል ክምሰል አስነያ ሸረሐ። ጃፓን ሐዲስ ርኢስ ውዘራእ ክምሰል ተሐራ ተአመረ። ተፋሲሉ እግል ንትዐዴ፣ ስካን ለትፈናተ እዳረት ደዋይሕ ምዴርየት ሀበሮ፣ መዓያ ለአሳሱ ርሒብ ወራታት ኬዋ ሰርጉሎ ክምሰል ህለው ሸረሐ። ታምም ጽባጡ ምን መንሱር ዑስማን ልተላሌ። ለፍገሪት ውቅል ለቡ ክምቱ ለትሸረሐ፣ እብ ሸዐብ ወቅዋት ድፋዕ ገብእ ለሀለ ፊራሮ፣ ዲብ ሕፍዘት ማይ ወትርበት አስነዮት፣ ዲብ ጽርግያ ዐባይ ለልትሓበር አግቡይ እተ ክምሰልሁመ፣ ሽቅየት አክረት ወአሽራዐት ከምክም። እብሊ፣ እድዋራት ሀበሮ ጸዕዳ፣ መዝረት፣ ዐሬታይ፣ ገለት፣ ቃርዖበል ወፍልፍሌ፣ ምን ወርሕ ጁላይ ለአተላለ ለሀላ ሽቅል ዐማር፣ አስክ እለ 105,404 ምትር አክረት ዲብ ሸቁ፣ 215,000 ምትር አትሳናይ ክም ገብአቶም እተ ክምሰልሁመ፣ ዝያድ 88 ምትር ኪዩብ አሽራዓት ክም ሸቃ ወሰና ወኪል ኤሬና ሐበረ። እምበል እሊ፣ 133 ሄክታር አራዲ እግል ሐርስ ለናስብ እንደ ገብአ እት ልዳሌ፣ ምን ፍልፍሌ አስክ ሀበሮ ጸዕዳ ለትነስእ 67 ኪሎ ሜትር ጽርግያ ጨበል ህዬ ሰኔት። ለሽቅል እት እዳረት ደዋይሕ ዐሬታይ ለሀላ መሽሩዕ ሐርስ ፊዛ ለከምክም እት ገብእ፣ እብ ለቤዕ ድፉን ለጸንሐ 750 ምትር መሽከፍ ወሓይዝ እብ ታምም ክም ነጥፋ ለሐብሬ እብ ተውሳክ ተአፍህም። እት ሐርስ ልግባእ ወመሕበራይ እቅትሳድ ፍገሪቱ እብ ዋድሕ ልትረኤ ለሀላ አሽቃላት ዐማር፣ ለጥዉር ሒለት ወጠንያይ ዐማር ክምሰልቱ እብ ፈዓልየት ልትረኤ ክምሰል ሀላ፣ መሽተርከት እግል ኤሪና እተ ለሀበወ ሐብሬ ሸርሐው። መስኡል መክተብ ሐርስ እት ምዴርየት ሀበሮ ሻብ አደም መሐመድ እብራሂም ወመታብዓይላ ሽቅል ነፈር ቅዋት ድፋዕ ተስፋይ ሰረቄ እብ ጀሀቶም፣ ወቀይ ዕዉት ዛይደት መትበጋስ እግል አፍረዮት ለለዐዝም ንየት ሰበት ለአወዴ፣ ለሽቅል ለለአተላለ ክምሰልቱ አከደው። እት ምዴርያት ፎርቶ ሳወ ወሰልዐ ለዘልመት ዝላም ድቅብት ዲብ ንዋይ ርዝቅ ዕጨይ ወመምተለካት ወብንየት ተሕትየት መደረት አጅሬት። ዲብ ዮም 6 ወሬሕ 9 ዲብ ምዴርየት ፎርቶ ሳዋ እዳረት ደዋይሕ ዋካይ አርበዕ ገመል መይቶት ሀለው። እት እዳረት ደዋይሕ ግርማይካ እባ ለዘልመት ሐጽፍ ለትሓበረ ዲበ ዝላም ሄኒ ዲብ ድዋራት መሐዝ ሽሎሊብ ወሽንግሪበት 250 ዕጨይ ዐበይ ክምሰል ሰርተ እንደ ተአከረት ለበጽሐተነ ሐብሬ ዋዴሕ። እምበል እሊመ፣ ዲብ ዮም 11 ወሬሕ 9 ዲብ ምዴርየት ሰልዐ ለዘልመት ዝላም ለሰበበቶ ውሒዝ፣ ሐቴ ማኪነት ጽዕነት ዲብ መሓዝ ዘራ በህለት ሾልዒት ሰበት ደፈነት፣ ምና ሽሕነቱ ለዐለት 115 ኩንታል እክል 70 ኩንታል እብ ውሒዝ ክምሰል ናስአ ወኪል ኤሬና ሐበረ። ዲብ ለትፈናተ አድዋራት አቅሊም ጋሽ በርካ ምን ናይ ደንጎባ ሳምን ናይ ወሬሕ ሳቡዕ እንደ አስተብዴት እባ ዘልም ለህሌት ዝላም፣ ዲብ ብንየት ተሕትየት፣ አብያት፣ አራዲ ሐርስ ወድዋራት መደረት ትርድት ተአጀረ ሰበት ህሌት፣ ሸዐብ እግል ልትሓፈዝ እታ ሰብ ምህነት ሐርስ ተሐሰበው። እተ አቅሊም ግብለት ምዴርየት ማይ ምኔ እብ ውሒዝ ከረም ለከርባ ጽርግያታት ወጨበል እግል አስነዮት ፊራሮ ኬዋ ልሰርገል ሀላ። እብሊ ዲብ ዮም 5 ወሬሕ 9 ለአንባተ አሽቃል ስካን እዳረት ደዋይሕ ዐዲ ጫጋኖ ወዐዲ ኩዳዴ፣ ዲብ ካጥ ማይ ምኔ ሐዲሽ ዐዲ ክምሰሉመ ካጥ ዐዲ ጮጋኖ ወዐዲ ክሳት ፍሩራም ሀለው። ወእብሊ ህኒ ለለዳምዕ ሽቁል ሸቁ ክም ሀለው ወኪል ኤሬና ሐበራ። ለሰነ ህሌት ገበይ ዲበ መሕበራይ እቅትሳድ ሸዐብ ለአድዋራት አህምየት ዐባይ ክምሰልባ ለሐበረው ዲብላ ሽቁል ፍሩራም ለሀለው፣ ጽርግያ ማይ ምኔ ሐዲሽ ዐዲ እብ ፍንቱይ ምስል ርሒብ አራዲ ሐርስ ዐውበል ለተአትራክብ እግደ ጽርግያ ሰበት ተ፣ አህምየተ ውቅል ክምሰል ተ አከደው። ኤሬና ሰኣል ለቀደመት እቶም መሽተረከት መቅደረቶም እንዴ ነዘመው ወድወ ለህለው ፊራሮ ለሔሰት ፍገሪት እግል ትትረከብ ምኑ ሰደይት ማሽነሪ እግል ልግበእ እግሎም ፋነው። ዲብ ምዴርየት ማይ ምኔ ምን ሒን መልሐተይ እንዴ አስተብዴት ዘልም ለህሌት ዝላም ድቅብ መብዝሑ አግቡይ መዋሰላት እንዴ ከርባ፣ እግል መዋሰላት መሻክል ጋብእ ክም ሀላ ለረከብናሀ ሐብሬ ተአፍህም። እት አቅሊም ጋሽ ባርካ ምዴርያት ገሉጅ ሄኮታ ባርንቱ ወፎርቶ ሳዋ እግል ዓኢላት ሹሀዳ ወሕጉዛም ጀሃት ሰደይት ገብአ ህሌት። እብ አሳስ እሊ ዲብ ምዴርየት ገሉጅ ሰብ አርዛቅ ወሰብ ርሒብ ሐርስ እባ ለነዘሞ ሳልሰይት መርሐለት ትበረዓት፣ ዲብ 15 እዳረት ደዋይሕ ለሀለው ሰደይት ለተትሐዝዮም ዓኢላት 1681 ኩንታል እክል ተሀየባ። ስካን እዳረት ደዋይሕ ገርገፍ፣ ተበልድያ፣ እም ሐጀር፣ ዐዲ ሸጋሊ፣ ቀጫሮ ወእዳረት ደዋይሕ መስከረም ሽቢህ መዲነት ገሉጅ፣ ዲብ ድዋሮም ለሀለው ዓኢላት ሹሀዳ 631 ኩንታል እክል ክምሰል ሀበው ወኪል ኤሬና ሐበራ። እምበል እሊ፣ ዲብ እዳራት ደዋይሕ ተበልድያ ለአንበታ እብ ሰብ ኬሰት ረስማል እግል ዓኢላት ሹሀዳ ለትገብእ ሰደይት ዲብ ብዕዳት ድዋራት ደዋይሕ ለአተላሌ እቡ መጃል እንደ ትፈትሐ፣ ዓኢላት ሹሀዳ ናይ አትሐደሮት በርናምጃት እግል ልግባእ ስታቲብ ክም ሀላ መስኡል ፈሬዕ ክደማት ምጅተማዕ ምዲርየት ገሉጅ አሰይድ ሐጎስ ዐንደብርሃን ሸርሐ። እምበል እሊ፣ ዲበ ምዴርየት ፎርቶ ሳዋ ስካን እዳራት ደዋይሕ ግርማይ ከ74,200 ናቅፋ፣ ዲብ ጀርመን ለሀለው አንፋር ማሕበር ከኒሰት ቅድስቲ ማርያም ለትበረዐው 12,000 ናቅፋ ሄኒ፣ ዲብ መዲነት ባርንቱ እግል ሕጉዛም ዲብ ልትካፈል፣ አንፋር ማሕበር ወጠን አዋልድ አንሳት ኤሪትርያ ምዴርየት ሀይኮታማ፣ ዲብ ድዋራተን ለሀለው ዓኢላት ሹሀዳ ወሕጉዛም እብ ኬዋ ግርሆም ሐረመያ እግሎም። ሐቆለ መትዐደይት አክባር ካርጅ። 75 ሰነት ወዕላ ዕሙማይ መጅልስ መነዘመት መጅልስ ቅራን ዲብ ዮም 16 ወሬሕ ሴዕ ዲብ መዲነት ኒውዮርክ እተ ሀላ መክተብ መርከዚ ናይላ መነዘመት እብ ንየረት ፈተሐ። እትሊ ወዕላ ክምሰል ሐዲስ ርኢስ ዕሙማይ መጅልስ እንደ ገብአ እግል ልክደም ለትሐራ ቮልካን እተ ለአስመዐ ናይ እፍትታሕ ከሊመት፣ ዕዱ ድወል ዲብ ረእሱ ለወደያሃ ሰዳቀት ሐቆለ ሐመዳ፣ እትላ ወቀትላ እግል እዲና መጋብሀት ካልቀት እቱ ለህሌት ሓለት፣ እግል ይሀለዮት እትሓድ ለዋዴሕ ክምሰልቱ ሐቆለ ሸርሐ፣ እግላ መጋብሀት ሕበር እብ ጀህድ ሕበር እግል ጋብሆቱ ለለአትፋቅድ ክምሰልቱ ሸርሐ። ካትብ ዓም ናይላ መነዘመት አንቶኒዮ ጉተሬዝ እብ ጀህቱ፣ እላ ሰነት እላ ዲብ ታሪክ ናይላ መነዘመት ናይ እምትሓን ሰነት ክምሰልተ ሐበራ። ህቱ እንዴ አትላ፣ መነዘመት መጅልስ ቅራን፣ ንዛም ክደማት ዓፍየት ዕዱ ድወል እብ አትዳቃብ ለለትመጣውሮ መትመዳት ፍድኢት ወአድውየት እብ አከዶት፣ ለእግደ መደረት ናይ ኮቪድ 19 እግል ውድየት ወድዮ ለሀላ አሽቃል እግል አተላልዮ ክምሰልቱ አከዳ። ጃሪ ለሀላ ከሳር እግል ዓለጆቱ ለመነዘመት ዲብ ወዳሐት ወአሽቃል አህዳፍ ዐማር ናይ ሰነት 2030 ወናይ እዲና መትመሳናይ ሓለት ጀው ወእትፋቅየት ፕረስ እግል ልግባእ ሊካሁ ቀደማ። ዲብ 75ይት ወዕላ ዕሙማይ ምጅልስ መነዘመት ምጅልስ ቅራን ለሻርኮ ለህለው ሩአሳእ ወመምተለካት ድወል ምን ድወሎም ዲብላ ወዕላ ሻርኮ ህለው። ሐዲስ ርኢስ ዕሙማይ ምጅልስ እንዴ ገብአ እግል ልክደም ለትሐራ ቮልካን ቦስኪር፣ እግላ ቀደም እላ ርኢስ ናይላ ልጅነት እንዴ ገብአ ከድም ለጸንሐ ወድ ናይጄርያ ላቱ ቱጃኒ መሐመድ ባንዴ ብዱል ሀላ። ድወል ኢማራት ወባሕሬን በዐል ምግብ ናይ አሜሪካ ዕላቀተን ምስል እስራኤል ዲብ ሰኔት ሓለት እግል ልብለሳ ለወደያሁ እትፋቅየት ማሌ 15 ወሬሕ ሴዕ እብ ንያረት ሳደቀያ ዲቡ። ለዲብ መዲነት ዋሽንግቶን ለገብአ ርኢስ ዶናልድ ትራምፕ፣ ርኢስ ውዘራእ እስራኤል ቤንያሚን ኔተንያሁ እተ ክምሰሉመ ውዘራእ ካርጅየት ኢማራት ወባሕሬን ለሐድረው እቱ መናሰበት፣ ሰልሲተን ለድወል ዕላቀተን እግል ለአስንያ ክምሰል አተፈቀያ ሸረሐ። ዲብ እሊ ተአሪካይ እንዴ ትበህላ ለሸርሐ እትፋቅየት ዕላቀት ሰልሲተን ለድወል እግል አትሓያስ ሌጠ እንዴ ኢገብእ፣ ዲብ ፍንጌ እስራኤል ወድወል ዐረብ ለጸንሐ ፈርግ እግል አጭበቦትመ ዶር ሰኒ ክምሰልቡ ልትሐበር ሀላ። ርኢስ ዶናልድ ትራምፕ ዲበ ለአስመዐ ከሊመት፣ ሰልሲተን ለድወል ምን አቢ ሰላም ምን ሐገሌብ ሄኒ ተጃረት ሰበት ሐረያ ፋሬሕ ክምሰልቱ ሐቆለ ሸርሐ፣ እግላ ነሰአያሁ ምስዳር ሰኔት ሐመዳ። እሊ ሱዱቃም እቱ ለህለው እትፋቅየት ሰላም ዲብ መንጠቀት ምግባይ ምፍጋር ጸሓይ ለጸንሐት ሓለት ሲያሰት ወአምን ዲብ አስነዮት ዶር ክምሰል ለህለ እግሉ መሓልሊን ሲያሰት ጌሞ ህለው። እስራኤል ዲብ ሰነት 1979 ምስል ምስር፣ ዲብ ሰነት 1974 ሄኒ ምስል ልብናን ሕድ ለሸብህ እትፋቅየት ክምሰል ወዴት ተቃሪር ለአፍህሞ። ምጅልስ ጃፓን ዮም 16 ወሬሕ ሴዕ ዲባ ለወደያ ጀልሰት ውቁል ካትብ ውዘራእ ለዐላ ኡሽሃዲ ሱግ ሐዲስ ርኢስ ውዘራእ እንዴ ገብአ እግል ልክደም ክምሰል ተሐራ ወሳይል እዕላም ሐበረያ። ዲብ ዮም እትኒን እግላ እብ ሰበብ ሕማም ምን ሰልጠቱ እብ ምራድ ኖሱ እግል ልትከሬ ለቀረራ ሼንዞ አቢ እንዴ በደላ፣ ክምሰል ምሕርሃይ ናይላ ዲብ ሰልጠት ለሀላ ሕዝብ ዲሞቅራጢ እንዴ ገብአ እግል ልክደም ለተሐራ ሱግ፣ ዲብ ውቁል ወድሁር ምጅልስ ጃፓን ሶት ውቁል ክምሰል ረክበ ልትሀደግ ሀላ። ዲበ ወክድ ቅሩብ ሕኩመት ሐዳስ እግል ለአስስ ለልስኤ እቱ ርኢስ ውዘራእ ሱግ፣ መራቀበት ሕማም ኮሮና ቫይረስ ወእብ ሰበቡ ለጀራ ደማር እቅትሳድ እብ አውለውየት ለከድም እቱ ክምሰል ገብእ ምስላ ደውለት ለቀርቦ መሐልሊን ጌሞ ሀለው። እብ ዐቢሁ ላኪን ርኢስ ውዘራእ ሱግ፣ እግላ እብ ሼንዞ አቢ ለትበገስ ለዐለ ተቅይራት እቅትሳድ ወሲያሰት ዲብ ደንጎባሁ እግል አብጽሖት እግል ልክደም ክምሰልቱ ልሸራሕ ወሸሬሕ ጻንሕቱ። ናይ ዮም ምሴት አክባር ትግረይት እትለ ታምም ሀለ። ምስል ለተሌ በርናምጃት ምሴት ኬር ወበርከት።